ວັດດີຄັບ ມື້ນີ້ຜົມກໍຢາກຊິມາຄຸຍເລື່ອງຂອງລະບົບນ້ຳໃນການທຳການກະເສດນະຄັບ. ກໍຄືພໍດີຜົມໄດ້ມີໂອກາດໄປເຈາະນ້ຳບາດານກັບພີ່ຊາຍນະຄັບ ລູກພີ່ລູກນ້ອງນະຄັບ. ເພິ່ນມີເຄື່ອງເຈາະນະຄັບ ກໍເລີຍໄດ້ຮູ້ວ່າ ຈິງໆແລ້ວ ນ້ຳໃຕ້ດິນນີ້ມັນບໍ່ຄືກັນນະຄັບ. ຫຼາຍໆໂຊນຄິດວ່າຊິມີກໍບໍ່ມີນະຄັບ. ຜົມກໍໄດ້ໄປເຈີບັນຫາບາງສ່ວນທີ່ຢາກມາເວົ້າສູ່ຟັງນະຄັບ ກໍຄືວ່າ ມັນກໍມີບາງຄົນທີ່ເພິ່ນໄປເຮັດງານເມືອງນອກນະຄັບ ຫຼືວ່າລາຊະການ ຜູ້ເພິ່ນຢາກກະສຽນ ເພິ່ນກໍຢາກມາໃຊ້ຊີວິດ ແບບວ່າເຮັດໄຮ່ເຮັດສວນ ກິນຢູ່ແບບພໍພຽງຈັ່ງຊີ້ນະ ເພິ່ນກໍໄດ້ມາມີເອົາເງິນມາຊື້ທີ່ຊື້ທາງໄວ້ນະຄັບ ໄວ້ຖ້າປູກຜັກປູກໝີ່ນີ້ລະ. ແຕ່ວ່າກໍຫຼາຍຄົນກໍຕ້ອງຜິດຫວັງນະຄັບ ຊຶ່ງກໍມີຫຼາຍຄົນທີ່ເພິ່ນວາງໂຄງການໄວ້ວ່າ ເຮັດເປັນແບບສະໄຕໂຄກໜອງນາ ສະໄຕແບບພັກຜ່ອນຢ່ອນໃຈຈັ່ງຊີ້ນະຄັບ ບໍ່ໄດ້ແມ່ນເຊີງວ່າຊິເຮັດຈິງຈັງຂາຍດອກນະຄັບ ເຫຼືອປູກເພື່ອຄວາມງາມ ເຫຼືອກໍກິນຈັ່ງຊີ້ນະ. ມີນ້ຳມີໃນເບິ່ງແລ້ວສະບາຍຕາຈັ່ງຊີ້ນະ ລັກສະນະເພິ່ນຊິເປັນແບບນີ້ນະຄັບ. ແຕ່ວ່າໃນຄວາມເປັນຈິງແລ້ວ ສ່ວນໃຫຍ່ຊິບໍ່ຄ່ອຍໄປປະສົບຄວາມສຳເລັດ ເພາະວ່າບັນຫາເລື່ອງນ້ຳນີ້ແຫຼະ. ເພາະວ່າເພິ່ນບໍ່ສາມາດຮູ້ໄດ້ວ່າ ໃຕ້ແຜ່ນດິນທີ່ເພິ່ນຊື້ນະ ໃຕ້ດິນທີ່ເພິ່ນຊື້ນະ ນ້ຳມັນເປັນແບບໃດນະຄັບ. ກໍເລີຍຊິຢາກມາຊີ້ແຈງໃຫ້ຟັງນະຄັບ ວ່າຄ່າວໆວ່າ ການທີ່ເຮົາຊິເລືອກເຮັດກະເສດຈັ່ງຊີ້ ນ້ຳເປັນສ່ວນສຳຄັນນະຄັບ ນ້ຳໃຕ້ດິນ ນ້ຳບາດານເຮົານີ້ລະ. ກໍອາດຊິເຫັນວ່າຫຼາຍໆສ່ວນທີ່ມີນ້ຳຄອງເອີຍ ນ້ຳຊີ ນ້ຳຫຍັງຈັ່ງຊີ້ນະຄັບ ແຕ່ລະໝ່ອງກໍມີບັນຫາບໍ່ຄືກັນນະຄັບ ບັນຫາກໍແຕກຕ່າງກັນໄປນະຄັບ. ຈັ່ງນ້ຳຄອງຈັ່ງຊີ້ ກໍບໍ່ແມ່ນວ່າເພິ່ນຊິປ່ອຍມາຕະຫຼອດເດ້ຄັບ ເພິ່ນກໍປ່ອຍບາງຊ່ວງ ບາງປີກໍບໍ່ປ່ອຍກໍມີນະຄັບ. ຊຶ່ງຊ່ວງໄລຍະເວລາທີ່ເຮົາປູກຂອງຢູ່ນີ້ ມັນພັດບໍ່ມີນ້ຳຫຼໍ່ລ້ຽງ ມັນຕາຍເດ້ຄັບ ຄັນບໍ່ມີລະບົບນ້ຳສຳລອງ. ຈັ່ງຊີວ່ານ້ຳຫຼາຍໆນີ້ ບາງພື້ນທີ່ກໍບໍ່ສາມາດທີ່ຈະເຈາະນ້ຳໄດ້ເດ້ຄັບ ເພາະວ່າມັນບໍ່ມີ ນ້ຳຂ້າງລ່າງບໍ່ມີນະຄັບ ຫຼືມີ ສ່ວນມາກທີ່ເຈີຄືມັນເປັນນ້ຳເຄັມນ້ຳກ່ອຍນະຄັບ ໃຊ້ສຳລັບປູກສິ່ງປູກຂອງບໍ່ໄດ້. ແຕ່ວ່າຄັນເອົາມາໃສ່ບໍ່ລ້ຽງປານີ້ກໍເປັນອີກແບບໜຶ່ງ ແຕ່ວ່າປູກພືດນີ້ບໍ່ໄດ້ ມັນເຄັມມັນຕາຍນະຄັບ. ພືດໃຫຍ່ໆກໍຊິໄດ້ຢູ່ດອກ ແຕ່ວ່າສະເພາະພືດຜັກເລັກໆນ້ອຍໆ ຊິມັນບໍ່ໄດ້ນະຄັບ. ນັ້ນກໍເປັນບັນຫາຂອງສ່ວນທີ່ມັນດິນທາມນາທາມໃກ້ຊີນະຄັບ. ເພາະວ່າສັງເກດເບິ່ງຫຼາຍໆທີ່ ເພິ່ນຊິບໍ່ມີນ້ຳໃຊ້ນະຄັບ ເພິ່ນຊິບໍ່ໄດ້ປູກຂອງເດ້ນະຄັບ. ກໍສ່ວນມາກທາງນ້ຳລຸ່ມ ດິນລຸ່ມນະຄັບ ນາລຸ່ມຈັ່ງຊີ້ ທີ່ມັນໃກ້ຄອງໃກ້ຫ້ວຍ ສ່ວນມາກນະທີ່ຜົມເຈີ ບາງໝ່ອງກໍແຮງນະຄັບ ມີນະຄັບ ບາງໝ່ອງບໍ່ແມ່ນວ່າບໍ່ມີ ເປັນແບບດຽວກັນທັງໝົດນະຄັບ. ບາງໝ່ອງກໍເປັນແບບສະໄຕຫີນກວດນະຄັບ ຫີນກວດສ່ຳໂປ້ຕີນໂປ້ມືເຮົານີ້ລະ. ກໍອັນນີ້ແຮງນະຄັບ ອອກ 2 ນິ້ວເຕັມໆ ອັນນີ້ແບບສູບນາປັງໄດ້ເລີຍນະຄັບ. ບາງໝ່ອງກໍເປັນຫີນກວດນ້ອຍລົງໄປກວ່ານັ້ນອີກ ຫຼືວ່າເປັນຊາຍນະຄັບ. ຊຶ່ງການເຈາະນ້ຳກໍຊິແຕກຕ່າງກັນໄປນະຄັບ. ການເຈາະແຕ່ລະລາຄາມັນກໍຊິຕ່າງກັນໄປ ເພາະວ່າການໃຊ້ທໍ່ໃຊ້ຫຍັງມັນຊິບໍ່ຄືກັນນະຄັບ. ນີ້ຄືໃນສ່ວນຂອງໃກ້ນ້ຳຊີນະຄັບ ຫຼືວ່າໃກ້ຫ້ວຍຫຍັງກໍຕາມ ແຕ່ລະຫ້ວຍມັນຊິເຈີບັນຫານີ້ນະຄັບ. ແຕ່ວ່າສ່ວນໃກ້ພູ ຜົມກໍບໍ່ຮູ້ເດ້ວ່າເປັນບັນຫາຫຍັງ ເພາະວ່າກໍມີບ້າງຢູ່ ແຕ່ສ່ວນມາກກໍຊິບໍ່ຄ່ອຍມີນ້ຳນະຄັບ ທີ່ມັນເລີຍເຂດໄປ. ແຕ່ວ່າທີ່ຜົມໄດ້ເຈາະນີ້ ຄືມັນຊິເປັນເຂດກາລະສິນ ສາລະຄາມ ມັນຊິເກີດບັນຫາແບບນີ້ນະຄັບ. ແຕ່ວ່າມີບາງສ່ວນທີ່ນ້ຳດີອີ່ຫຼີນະຄັບ. ແຕ່ວ່າບໍ່ໄດ້ໝາຍເຖິງວ່າອອກ 2 ນິ້ວເດ້ ແຍກກະຊັງຂອງຜົມປະມານນິ້ວໜຶ່ງ ນິ້ວໜຶ່ງ ໝາຍເຖິງວ່ານິ້ວໜຶ່ງເປີດໄດ້ເບິດມື້ເດ້. ເອີ້ນວ່ານິ້ວໜຶ່ງ ນິ້ວໜຶ່ງຄາວດຽວຈັ່ງຊີ້ ກໍບໍ່ໄດ້ຖືວ່ານ້ຳດີນະຄັບ. ຄືການເຕີມຕານ້ຳນີ້ ມັນຊິບໍ່ຄືກັນນະຄັບ. ການເຕີມບໍ່ນ້ຳ ຕານ້ຳທີ່ມັນເຕີມບໍ່ລົງໄປບໍ່ຄືກັນນະຄັບ. ມີຢູ່ກໍຈິງ ແຕ່ວ່າມັນດູດຄາວດຽວກໍເບິດຈັ່ງຊີ້ນະ. ຢ່າງຂອງຜົມນີ້ຄືເປີດໄດ້ເບິດມື້ ຄັນນິ້ວໜຶ່ງຈັ່ງຊີ້ນີ້ ກໍເຫຼືອເຟືອເລີຍຄັບ. ຈັ່ງຜົມເປີດບໍ່ກີ່ມື້ນີ້ກໍນ້ຳຂຶ້ນມາຫຼາຍແລ້ວ ກໍຈາກສະຂອງສະຫຼວງເດ້ນີ້ນະຄັບ ສະຂະໜາດໃຫຍ່ນີ້ລະນະຄັບ. ແຕ່ສຳຄັນຄືຂໍໃຫ້ມັນໄຫຼ ນິ້ວໜຶ່ງກໍຂໍໃຫ້ມັນໄຫຼໄດ້ຕະຫຼອດນັ້ນເຖາະ. ໂຊນທີ່ເປັນແບບນີ້ນີ້ ໃນເຂດກາລະສິນສາລະຄາມນີ້ ເທົ່າທີ່ຜົມເຄີຍໄປເຈາະກັບພີ່ຊາຍມານີ້ ຊິເປັນ ຖ້າເປັນບ້ານຄຳໄຮນະຄັບ ຕຳບົນໜອງຈອກແປ້ນ ຂຶ້ນໄປທາງອຳເພີກັນທະລະວິໄຊນະຄັບ ວ່າແຖວໜອງຄູນະຄັບ ໜອງຄູ ໄຊຈໍ ໜອງເຄັ່ງ ໝາກຄານະຄັບ. ໂຊນນີ້ຊິນ້ຳດີນະຄັບ ຂຶ້ນໄປໜອງໝາກຟັດ ໜອງໝາກທໍ ໜອງບົວນ້ອຍນະຄັບ ໂຊນເປັນຈັ່ງຊີ້ຊິນ້ຳດີນະຄັບ. ເລີຍໄປຫັ້ນນ້ຳເຄັມນະຄັບ. ບ້ານໝາກຄາ ຟາກບ້ານທາງພຸ້ນ ເຄັມເປັນບາງສ່ວນນະຄັບ. ນ້ຳໃສ ນ້ຳໃສບ້ານມ່ວງ ເຄັມເປັນບາງບໍ່ນະຄັບ. ນ້ຳດີຢູ່ ແຕ່ວ່າເຄັມເປັນບາງບໍ່ນະຄັບ. ບ້ານນ້ຳທ່ຽງຄືເຄັມເບິດບ້ານເລີຍນະຄັບ ສ່ວນມາກທີ່ຜົມຂຸດນະຄັບ. ບ້ານເຫຼົ່າ ໂຊນບ້ານເຫຼົ່ານີ້ກໍນ້ຳດີນະຄັບ ແຕ່ວ່າເພິ່ນທຳການກະເສດແບບຈິງຈັງ ເຈາະນ້ຳຫຼາຍຈັກໜ່ອຍນະຄັບ ນ້ຳຢາກລົງເລິກແລ້ວນະຄັບ ນ້ຳໃຕ້ດິນລົງເລິກແລ້ວ ແຕ່ວ່າກໍນ້ຳກໍດີຢູ່ນະຄັບ. ເລີຍໄປກັນທະລາຫັ້ນກໍເປັນນ້ຳເຄັມນະຄັບ ຫຼັງເລີຍໄປພຸ້ນກໍສ່ວນມາກເປັນບໍ່ເກືອເປັນຫຼັກນະຄັບ. ກັບມາທາງດົງນ້ອຍນີ້ບໍ່ມີນ້ຳນະຄັບ ບໍ່ມີນ້ຳເລີຍນະຄັບ ເອົາລົດໃຫຍ່ເຈາະກໍບໍ່ມີນ້ຳເລີຍນະຄັບ ສ່ວນໃຫຍ່ນະຄັບ. ແຕ່ວ່າກໍມີບາງສ່ວນທີ່ຊິໄດ້ຢູ່ ແຕ່ວ່າກໍຊາຍແຮງນະຄັບ ເຈາະກໍຕ້ອງລະວັງນະຄັບ. ກໍຄືຂອງຜົມນີ້ກໍ ຜົມກໍຖືວ່າໂຊກດີນະຄັບ ຕົງທີ່ຜົມຢູ່ນີ້ກໍຄືນ້ຳ ຮູ້ສຶກວ່ານ້ຳແຮງ ຢູ່ໃນເກນໃຊ້ໄດ້ໃນການທຳກະເສດຢູ່ ກໍຄິດວ່າໂຕຜົມໂຊກດີນະຄັບ. ທີ່ຜົມເວົ້າມານີ້ກໍຄືວ່າ ເວົ້າມາໃນສ່ວນຂອງ ອາດຈະມີຜູ້ໃດທີ່ຕ້ອງການທີ່ວ່າຊິມາຊື້ທີ່ຈັກແປງໜຶ່ງ ພໍໄດ້ຢູ່ແບບພໍພຽງນະຄັບ ເຮັດກະເສດໄປເມາະໆແມະໆນະຄັບ. ກະສຳລັບໃນໂຊນກາລະສິນສາລະຄາມນີ້ ກະຄື ຖ້າເພື່ອນໆຜູ້ໃດທີ່ຢາກຄິດຢາກຊິຊື້ນະຄັບ ກະເມັ້ນມາເບິ່ງກໍໄດ້ຄັບ. ອັນສ່ວນໃດທີ່ຜົມພໍຮູ້ວ່າ ອັນນີ້ນ້ຳດີ ນ້ຳບໍ່ດີ ນ້ຳມີ ນ້ຳບໍ່ມີ ນ້ຳເຄັມ ນ້ຳບໍ່ເຄັມ ກໍພໍຊິມີຄວາມຮູ້ຢູ່ບ້າງນະຄັບ ພໍຊິຕອບໄດ້ນະຄັບ. ຫຼືກັບພີ່ຊາຍຜູ້ເພິ່ນກໍ ເພິ່ນເຈາະນ້ຳປະຈຳ ເພິ່ນກໍພໍຮູ້ນະຄັບ ເພິ່ນກໍຊິແມ່ນກັບຜົມ ພໍຕອບໄດ້ຢູ່ນະຄັບ. ດີສະກໍວ່າເຮົາເອົາເງິນມາແລ້ວ ສູບນ້ຳຂຶ້ນມາ ເພິ່ນເຈາະນ້ຳບໍ່ມີ ເພິ່ນບໍ່ມີນ້ຳ ມັນກໍບໍ່ໄດ້ເປັນຢ່າງທີ່ເຮົາວາດຝັນໄວ້ແມ່ນບໍ່ລະຄັບ. ກະເປັນເກັດເລັກໆນ້ອຍໆເນາະຄັບ ໃນສ່ວນວ່າ ສຳລັບຜູ້ໃດທີ່ຄິດຊິມາທຳໃນເລື່ອງການກະເສດນະຄັບ ນ້ຳກໍເປັນອົງປະກອບຫຼັກອີກສ່ວນໜຶ່ງນະຄັບ. ນີ້ກໍສະເພາະໃນສ່ວນຂອງນ້ຳເນາະນະຄັບ.